Hello, my dear students, welcome to Om Computer Classes. ତ ଆଜି ଆମର ଫାର୍ଷ୍ଟ ଜେନେରେସନ୍ ଅଫ୍ କମ୍ପ୍ୟୁଟରର ଟପ୍ MCQ question ଯାହା ବି ଅଛେ, ଆରାଉଣ୍ଡ 40 ଟୁ 50 କ୍ୱେଶ୍ଚନ୍ ଅଛେ, ସବୁକେ ଆଜି ୱାନ୍ ବାଇ ୱାନ୍ ପ୍ରାକ୍ଟିସ୍ କର୍ମା। ଯେନ୍ମାନେ ବି କନସେପ୍ଟ ନେଇ ଦେଖବାର୍ ଦେଲି, ସେମାନେ ଜଲ୍ଦି ଯାଇକିନା କନସେପ୍ଟ କ୍ଲିୟର ହେଇଯାଅ, ଦେନ୍ ପ୍ରାକ୍ଟିସ୍ କ୍ୱେଶ୍ଚନ୍ ଆଟେଣ୍ଡ କରବ, ଦେନ୍ ବେଟର୍ ହେବା କି ଯେ ସବୁ କ୍ୱେଶ୍ଚନ୍ ଆନ୍ସର୍ ବି ତମକୁ ଇଜି ହେବା ଦେବାର୍ ଲାଗି। ଓକେ, ଦେଖ ତ ଫାର୍ଷ୍ଟ କ୍ୱେଶ୍ଚନ୍ ଆମର ଆସଲା, a computer is a or an? Option ଚାରଟା ଆମର ପାଖେ ଅଛେ, mechanical device, electronic device, electrical device and manual device। କେନ୍ଟା ହେବା ପିଲେ କହ? ଇନ ଆମର ଅପସନ୍ ହେଲା option B, computer is an electronic device। Answer ହେଲା option B. Then next question କେ ଯିମା, the main function of a computer is? First ତମର ଅପସନ୍ ଦେଖ, input device, input only, processing only, storage only, input, processing and output। ଆମେ ଫାର୍ଷ୍ଟ କ୍ଲାସ୍ରେ ଇଣ୍ଟ୍ରୋଡକ୍ସନ୍ ଯାହା ବି ପଢ଼ିଥିଲା, ତାର ବି କିଛି କ୍ୱେଶ୍ଚନ୍ ଇ ଜାଗାରେ ଅଛେ ପିଲେ। ତ ଦେଖ, ମେନ୍ ଫଙ୍କସନ୍ ଯେନ୍ଟା, ମେନ୍ କନସେପ୍ଟ ଯେନ୍ଟା ଆମେ ପଢ଼ିଥିଲା, ସେଟା ହେଲା କେନ୍ କେନ୍ଟା? ତିନିଟା କହିଥିଲା, ଗୁଟେ ହେଲା ଇନପୁଟ୍, ଗୁଟେ ହେଲା ପ୍ରୋସେସ୍, ଆଉ ଗୁଟେ ହେଲା କାଣା? ଆଉଟପୁଟ୍। ତ ଇତାର ଆମର ଆନ୍ସର୍ ହେଲା option D, input, process and output। Next question ଯିମା, କ୍ୱେଶ୍ଚନ୍ ନମ୍ବର 3 ଦେଖ, which unit is known as the brain of the computer? Brain of the computer କାହେ କୁହାଯାଏସି ପିଲେ? ମନିଟର କୁହାଯାଏସି କେ? ନାଇଁ ସେ, ମନିଟର କେ ତ ଆମେ ଭିଜୁଆଲ ଆଉଟପୁଟ୍ ହିସାବରେ ୟୁଜ୍ କରସୁଁ। କିବୋର୍ଡ କେ ତ ଆମେ ଡାଟା ଇନପୁଟ୍ କରବାର୍ ଲାଗି ୟୁଜ୍ କରସୁଁ। ର୍ୟାମ୍ଟା ହେଲା ଯେନ୍ଟା ହେଲା, ସେଟା ହେଲା ମେମୋରି। ନେକ୍ସଟ ଗୁଟେ ଯେନ୍ଟା ଅପସନ୍ ସି ଅଛେ, CPU, CPU is called as କାଣା? Brain of the computer। ତ ଆମର ଅପସନ୍ ସି ହେବା ଆମର answer, CPU। Okay, what is the full form of CPU? CPU means ହେଲା ସେଣ୍ଟ୍ରାଲ ପ୍ରୋସେସିଂ ୟୁନିଟ୍। ନେକ୍ସଟ ଦେଖ, ALU stands for, ALU ର ଫୁଲ୍ ଫର୍ମ କାଣା ପିଲେ? ALU ବୋଇଲେ ହେଲା arithmetic and logic unit, option A, arithmetic and logic unit। ALU କାହାର ଅଣ୍ଡରରେ କାମ କରସି ପିଲେ? ALU ହେଲା ଗୁଟେ CPU ର ଗୁଟେ ପାର୍ଟ, ଯାହାକେ ଆମେ କୁହାଯାଏସି ଏରିଥମେଟିକ୍ ଆଣ୍ଡ ଲଜିକ୍ ୟୁନିଟ୍। ଆଉ ଗୁଟେ ପାର୍ଟ କାଣା ଅଛି? ସେଟା ହେଲା control unit, CU। Okay, then next ଯିମା ଆମେ question number 5। Which of the following is not an input device? ଇ ଭିତରୁ କେନ୍ଟା ଇନପୁଟ୍ ଡିଭାଇସ୍ ନାଇଁ ସେ? ଦେଖ, କିବୋର୍ଡ ଗୁଟେ କାଣା? ଇନପୁଟ୍ ଡିଭାଇସ୍ ହେ। ମାଉସ୍ ଗୁଟେ କାଣା? ଇନପୁଟ୍ ଡିଭାଇସ୍ ହେ। ଅପସନ୍ ସି, ସ୍କାନର, ସ୍କାନର ଗୁଟେ କାଣା? ଇନପୁଟ୍ ଡିଭାଇସ୍, ବଟ୍ ପ୍ରିଣ୍ଟର ଯେନ୍ଟା ହେଲା ସେଟା ହେଲା ଆଉଟପୁଟ୍ ଡିଭାଇସ୍। ତ ଇଟା କାଣା ହେବା ଆନ୍ସର୍? ଇତାର ଆନ୍ସର୍ ହେବା କାଣା? Printer, option D. Next ଦେଖ, which of the following is an output device? ଇ ଭିତରୁ କେନ୍ଟା ଆଉଟପୁଟ୍ ଡିଭାଇସ୍ ପଚରିଛେ। ଗୁଟେ ମାଉସ୍, ଗୁଟେ କିବୋର୍ଡ, ଗୁଟେ ହେଲା ମନିଟର, ଆଉ ଗୁଟେ ହେଲା କାଣା? ସ୍କାନର। କେନ୍ଟା ହେବା? ଇତାର ଆନ୍ସର୍ ହେବା କାଣା? Option monitor, option A, sorry, option C, ଯେନ୍ଟା କି ହେଲା ଆମର କାଣା ଅଛେ? ମନିଟର। ନେକ୍ସଟ ଆମେ ଆସଲା କାଣା? Which language is understood by a computer directly? Computer କେନ୍ ଲାଙ୍ଗୁଏଜଟା ଅଣ୍ଡରଷ୍ଟୁଡ୍ କରସି ପିଲେ? ହାଇ ଲେଭେଲ ଲାଙ୍ଗୁଏଜ କି ଆସେମ୍ବଲି ଲାଙ୍ଗୁଏଜ କି ମେସିନ୍ ଲାଙ୍ଗୁଏଜ କି ଜାଭା ଲାଙ୍ଗୁଏଜ? କେନ୍ଟା ହେବା? ଆମେ ସମସ୍ତେ ଜାନିଛୁଁ କି କମ୍ପ୍ୟୁଟର ଖାଲି ମେସିନ୍ ଲାଙ୍ଗୁଏଜ ହିଁ ବୁଝସି, ଯେନ୍ଟା କି ଆମେ ବାଇନାରୀ ଫର୍ମାଟ କହୁଛୁଁ, ହେଲା, 0 ଆଉ 1। ଓକେ, ଦେନ୍ ନେକ୍ସଟ 8 ନମ୍ବର କ୍ୱେଶ୍ଚନ୍ ଦେଖ, which generation introduce the personal computer? କେନ୍ ଜେନେରେସନ୍ ପର୍ସନାଲ କମ୍ପ୍ୟୁଟର ଇଣ୍ଟ୍ରୋଡ୍ୟୁସ୍ କରିଥିଲା ପିଲେ? ପର୍ସନାଲ କମ୍ପ୍ୟୁଟର, ଭଲସେ ଦେଖ, ଅପସନ୍ ଏ ହେଲା ଫାର୍ଷ୍ଟ ଜେନେରେସନ୍, ଦେନ୍ ହେଲା ସେକେଣ୍ଡ ଜେନେରେସନ୍, ଥାର୍ଡ ଜେନେରେସନ୍ କି ଫୋର୍ଥ ଜେନେରେସନ୍? ପର୍ସନାଲ କମ୍ପ୍ୟୁଟରଟା ଆମର ଫୋର୍ଥ ଜେନେରେସନ୍ ରେ ହିଁ ଡେଭଲପଡ ହେଇଥିଲା, ହେଲା। ଆନ୍ସର୍ ହେବା option D, fourth generation. The speed of the computer is measured in speed. Computer speed କେ ଆମେ କେନ୍ଥିରେ ମେଜର କରସୁଁ ପିଲେ? ବାଇଟ୍ ରେ ହେବା କେଁ? ବାଇଟ୍ ରେ ତ ନାଇଁ ସେ। ସେକେଣ୍ଡ ରେ କରିପାରମା କେଁ? RPM କରିପାରମା କେଁ? ନାଇଁ ସେ। ଆମେ କାଣା କରିପାରମା? ଅପସନ୍ ନମ୍ବର ବି, ଏତାର ଆନ୍ସର୍ ହେବା ହର୍ଟ୍ଜ, ହେଲା। ନେକ୍ସଟ କ୍ୱେଶ୍ଚନ୍ ଦେଖ, which generation use the magnetic core memory? Magnetic core memory ଆମେ କେନ୍ ଜେନେରେସନ୍ ୟୁଜ୍ କରିଥିଲା ପିଲେ? ମ୍ୟାଗ୍ନେଟିକ୍ କୋର୍ ମେମୋରିଟା ଆମେ ବି, ଅପସନ୍ ବି, ଯେନ୍ଟା କି ସେକେଣ୍ଡ ଜେନେରେସନ୍ ରେ ଏକା ୟୁଜ୍ କରିଥିଲା। ଓକେ, ଦେନ୍ ନେକ୍ସଟ କ୍ୱେଶ୍ଚନ୍ ଦେଖ, time period of the first generation computer. First generation of computer time period କେତେ ଥିଲା? 1940 ଟୁ 1956। ଆମେ ଅଲରେଡି ଲେଖିଥିଲା ଫାର୍ଷ୍ଟ ଜେନେରେସନ୍ କେବେ, 1940 ରୁ 1956। ଓକେ, ଦେନ୍ ନେକ୍ସଟ ଆଉ ଯେନ୍ ତିନିଟା ଅପସନ୍ ଅଛେ ସେଟା ଦେଖ। ଗୁଟେ ଥିଲା 1956 ଟୁ 1963, ସେଟା କେନ୍ ଜେନେରେସନ୍ ଆମେ ଷ୍ଟାର୍ଟ କରିଥିଲା? ସେଟା ହେଲା ସେକେଣ୍ଡ ଜେନେରେସନ୍। ସି ନମ୍ବରଟା ଯେନ୍ଟା ଅଛେ, 1964, 1971, ଏଟା ସେଟା ହେଲା କାଣା? Third generation. ବଟ୍ ଏବେ ଯେନ୍ଟା 1971 ରୁ ପ୍ରେଜେଣ୍ଟ, ସେଟା ହେଲା ଫୋର୍ଥ ଜେନେରେସନ୍। ଓକେ, ଦେନ୍ ବୁଝିପାରଲ, time period of the first generation କେତେ? 1940 ରୁ 1956। ନେକ୍ସଟ 13 ନମ୍ବର ଦେଖ, second generation computer are based on। Second generation computer ଆମେ କାଣା ୟୁଜ୍ କରୁଥିଲା ପିଲେ, ତାର ମେଜର କମ୍ପୋନେଣ୍ଟଟା କାଣା ଥିଲା ବୋଲି ପଚରିଛେ। ଭ୍ୟାକ୍ୟୁମ୍ ଟ୍ୟୁବ୍ ଥିଲା କେଁ? ନାଇଁ ସେ, ଭ୍ୟାକ୍ୟୁମ୍ ଟ୍ୟୁବ୍ ତ ଆମେ ଫାର୍ଷ୍ଟ ଜେନେରେସନ୍ ୟୁଜ୍ କରୁଥିଲା। ଆଇସି ଥିଲା କେଁ? ଆଇସି କେଭେ? Third generation. Transistor କେଭେ ୟୁଜ୍ କରୁଥିଲା? ଟ୍ରାଞ୍ଜିଷ୍ଟର ହେଲା ସେକେଣ୍ଡ ଜେନେରେସନ୍ରେ। ଓକେ, ଦେନ୍ ଇତାର ଆନ୍ସର ହେଲା କାଣା? Option C, transistor. ଆଉ ଗୁଟେ ଦେଖ, ମାଇକ୍ରୋ ପ୍ରୋସେସର ଯେନ୍ ଅଛେ, ମାଇକ୍ରୋ ପ୍ରୋସେସର ଆମେ କେନ୍ ଜେନେରେସନ୍ ୟୁଜ୍ କରୁଥିଲା ପିଲେ? ସେଟା ହେଲା ଫୋର୍ଥ ଜେନେରେସନ୍। ଓକେ, ଦେନ୍ ଦେଖ 14, next question 14, which language was used in second generation? Second generation ଆମେ କେନ୍ ଲାଙ୍ଗୁଏଜଟା ୟୁଜ୍ କରିଥିଲା? ଏଟା ସବୁଥିରୁ ମୋଷ୍ଟ ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ପିଲେ, ଏଟା କ୍ୱେଶ୍ଚିନ୍ଟା ଅଲରେଡ଼ି ଆସିଛେ, ତମର PYQ question already ଅଛେ। Which language was used in second generation? ସେଟା ହେଲା କାଣା? Assembly language, option B। Assembly language ଆମେ ୟୁଜ୍ କରିଥିଲା କେନ? ସେକେଣ୍ଡ ଜେନେରେସନରେ। ନୋ ଡାଉଟ୍ ପିଲେ, ମୁଇଁ ତମକୁ ଲାଙ୍ଗୁଏଜ କହଲା ବେଲକେ ମୁଇଁ ତମକୁ କହିଥିଲି ଲୋ ଲେଭେଲ ଲାଙ୍ଗୁଏଜରେ ଆମେ ୟୁଜ୍ କରିଥିଲା ବୋଲିକିନା। ତ ସେ ଲୋ ଲେଭେଲ ଲାଙ୍ଗୁଏଜରେ ବି ଆଉ ଗୁଟେ ଲାଙ୍ଗୁଏଜ ଅଛେ, ଯେନ୍ଟା କି ହେଲା ଆସେମ୍ବଲି ଲାଙ୍ଗୁଏଜ। ଆମେ ସେକେଣ୍ଡ ଜେନେରେସନରେ କେନ୍ଟା ୟୁଜ୍ କରିଥିଲା? ଆସେମ୍ବଲି ଲାଙ୍ଗୁଏଜକେ ୟୁଜ୍ କରିଥିଲା। ଓକେ, ଦେନ୍ ଦେଖ, third generation of computer use। Third generation ଆମେ କାଣା ୟୁଜ୍ କରିଥିଲା ସେ ପଚରାଲା। ଥାର୍ଡ ଜେନେରେସନ୍ ଆମେ କାଣା ୟୁଜ୍ କରିଥିଲା? ଇଣ୍ଟିଗ୍ରେଟେଡ୍ ସର୍କିଟ୍, ଯାହାକେ କୁହାଯାଏସି କାଣା? IC, integrated circuit. Okay, next question ଦେଖ, example of the first generation of computer। First generation of computer example କେନ୍ଟା ପିଲେ? ଇ ତିନଟା ଭିତରୁ ଦେଖ, ତିନଟା ଭିତରୁ କେନ୍ଟା ଅଛେ, ଚାରଟା ଭିତରୁ କେନ୍ଟା ହେବା? Option number A, first one is କାଣା? ENIAC, ENIAC। What is the full form of ENIAC? ENIAC ର ଫୁଲ୍ ଫର୍ମଟା କାଣା ପିଲେ? ମତେ ଟିକେ କମେଣ୍ଟ ସେକ୍ସନରେ ଲେଖିକିରି ବତାବ, ହେଲା। ଯେହେତୁ ଫାର୍ଷ୍ଟ ଜେନେରେସନ୍ ଅଫ୍ କମ୍ପ୍ୟୁଟର ଆମେ ENIAC କେ ଡେଭଲପ୍ କରିଛୁଁ, ଅଲରେଡ଼ି ମୁଇଁ ତମକୁ କହି ସାରିଛେଁ। ମତେ କମେଣ୍ଟ ସେକ୍ସନରେ ଜଣାବ କି ଯେ what is the full form of ENIAC, ENIAC। Next ଦେଖ, fourth generation of computer are based on। Fourth generation ଆମେ କାଣା ୟୁଜ୍ କରିଥିଲା ପିଲେ? ଅପସନ୍ ନମ୍ବର ସି, ଯେନ୍ଟା କି ହେଲା କାଣା? ମାଇକ୍ରୋ ପ୍ରୋସେସରକେ ୟୁଜ୍ କରାଯାଇଥିଲା। ଓକେ, ନେକ୍ସଟ ଦେଖ, which of the following is not a characteristic of computer? ଇ ଭିତରୁ କ୍ୟାରେକ୍ଟରିଷ୍ଟିକ୍ ଅଫ୍ କମ୍ପ୍ୟୁଟର କେନ୍ଟା ନାଇଁ ସେ ପିଲେ? ଯେନ୍ଟା କି ଆମେ ନର୍ମାଲ କାଣା ବୁଝି ପାରମା, ତାର ଫିଚର୍ସ ହିସାବରେ ବୁଝି ପାରମା। ସ୍ପିଡ୍ ତାର ଗୁଟେ କ୍ୟାରେକ୍ଟରିଷ୍ଟିକ୍ ହେ, ତାର ଗୁଟେ ଫିଚର୍ସ ବି ହେ। ଏକୁରେସି ଗୁଟେ କାଣା, ତାର ଗୁଟେ ଫିଚର୍ସ ହେଇପାରବା, ଅର୍ ତାକେ କ୍ୟାରେକ୍ଟରିଷ୍ଟିକ୍ ବି କହିପାରମା। ଷ୍ଟୋରେଜ ବି ଗୁଟେ କାଣା ହେବା, ତାର ଫିଚର୍ସ ହେଇପାରବା, ତାର କ୍ୟାରେକ୍ଟରିଷ୍ଟିକ୍ ହେଇପାରବା। ବଟ୍ ଇମୋସନ୍, କମ୍ପ୍ୟୁଟର କେବେ କିଛି ଗୁଟେ ଇମୋସନ୍ ଥିସି କେଁ ପିଲେ? କମ୍ପ୍ୟୁଟର ଇମୋସନ୍ କିଛି ଫିଲ୍ କରି ପାରସି କେଁ? ନାଇଁ। ତ ସେଟାର ଆମର ଆନ୍ସର ହେବା କାଣା? Option number C, emotion. Okay, next question ଦେଖ, fifth generation computer focused on। Fifth generation କମ୍ପ୍ୟୁଟରଟା କାଣା ଫୋକସ୍ କରିଥିଲା ପିଲେ? କେନ୍ଟାକେ ଫୋକସ୍ କରିଥିଲା? ସ୍ପିଡ୍କେ ଫୋକସ୍ କରିଥିଲା କେଁ, କି ସାଇଜ୍କେ ଫୋକସ୍ କରିଥିଲା, କି ଆର୍ଟିଫିସିଆଲ ଇଣ୍ଟେଲିଜେନ୍ସକେ ଫୋକସ୍ କରିଥିଲା, କି କଷ୍ଟକେ ଫୋକସ୍ କରିଥିଲା? ସେଟା ଆମର ଆନ୍ସର ହେଲା କାଣା? Artificial intelligence. ଆମେ ଜାନିଛୁ କି ଯେ ଆମେ AI କେ ୟୁଜ୍ କରିଥିଲା, ତ ମେନଲି ଫୋକସ୍ କାଣା ହେଇଥିଲା? ଆର୍ଟିଫିସିଆଲ ଇଣ୍ଟେଲିଜେନ୍ସକେ। ଓକେ, ନେକ୍ସଟ ନମ୍ବର ଦେଖ, binary number system consist of। ଇ ଭିତରୁ ବାଇନାରୀ ନମ୍ବର ସିଷ୍ଟମଟା କେନ୍ କେନ୍ଟା ପିଲେ? 0 ଆଣ୍ଡ 1 ବାଇନାରୀ ଆଏ କେଁ, କି 1 ଆଉ 2 ବାଇନାରୀ, କି 0 ଟୁ 9 ବାଇନାରୀ ହେବା, କି A two F binary ହେବା? କେନ୍ଟା ହେବା? ଅପସନ୍ ନମ୍ବର ଏ, ଯେନ୍ଟା କି 0 ଟୁ 1 ହେଲା କାଣା? Binary number system. ତ ଜାନି ପାରଲ, ଅପସନ୍ ନମ୍ବର ଏ, ସରି, ଇଟା ବି ଭୁଲ ଲେଖି ହେଇଛେ ପିଲେ, ଇଟା ହେବା option number A, 0 to 1, 0 and 1 ହେବା। ଓକେ, ଠିକ୍। ନେକ୍ସଟ ଦେଖ, the full form of ICT। ICT ର ଫୁଲ୍ ଫର୍ମ ଦେଖ, ଇ ଚାରଟା ଭିତରୁ ICT ର ଫୁଲ୍ ଫର୍ମ କାଣା ହେବା ପିଲେ? ଇନଫରମେସନ୍ କଣ୍ଟ୍ରୋଲ ଟେକ୍ନୋଲୋଜି ହେବା, କି ଇନଫରମେସନ୍ କମ୍ୟୁନିକେସନ୍ ଟେକ୍ନୋଲୋଜି ହେବା, କି ଇଣ୍ଟରନେଟ୍ କମ୍ପ୍ୟୁଟର ଟେକ୍ନୋଲୋଜି ହେବା, ୟା ଫିର୍ ଇଣ୍ଟିଗ୍ରେଟେଡ୍ କମ୍ପ୍ୟୁଟର ଟେକ୍ନୋଲୋଜି, କେନ୍ଟା ହେବା ମତେ କହ ତ? The full form of ICT କାଣା? Information and Communication Technology, option ହେଲା ବି। ଓକେ, ଦେନ୍ ନେକ୍ସଟ ଦେଖ, କ୍ୱେଶ୍ଚିନ୍ ନମ୍ବର ଯିମା 22। ନେକ୍ସଟ କ୍ୱେଶ୍ଚିନ୍ ଅଛେ, natural language processing belongs to। ଏଟାକେ କୁହାଯାଏସି ପିଲେ NLP। ଏତାର ଫୁଲ୍ ଫର୍ମ ଜାନିଥ, NLP means ହେଲା ନେଚୁରାଲ ଲାଙ୍ଗୁଏଜ ପ୍ରୋସେସିଂ। ଏଟା ମେନଲି ଆମେ AI ର ହେଲ୍ପରେ ଏକା ୟୁଜ୍ କରସୁଁ ନେଚୁରାଲ ଲାଙ୍ଗୁଏଜ ପ୍ରୋସେସିଂକେ। ତ AI କେଭେ ଆସିଥିଲା? ସେଟା ହେଲା କାଣା? Fifth generation. Okay, next ଦେଖ, 23 number question, example of fourth generation computer। Fourth generation of computer କାଣା ବାହାରିଥିଲା? ଏଟା ନୋ ଡାଉଟ୍ ସମସ୍ତେ ଜାନିଛ, ସେଟା ହେଲା କାଣା ପିଲେ? Desktop computer. Option number C କାଣା ହେବା? Desktop computer. Okay, next question ଦେଖ, which device is used to enter the text and number into a computer? ଆମେ କେନ୍ ଡିଭାଇସର ହେଲ୍ପରେ ଆମେ ଟେକ୍ସଟ ଇନପୁଟ୍ କରି ପାରମା ଆଉ ନମ୍ବର ଇନପୁଟ୍ କରି ପାରମା ପିଲେ? ସେଟା ହେଲା କାଣା? Option number B. କାଣା? Keyboard, okay. Which device convert the paper document into digital form? Paper document ଯଦି ଅଛେ, ତାକେ ଯଦି ଡିଜିଟାଲ ଫର୍ମକେ କନଭର୍ଟ କର୍ମା, ଦେନ୍ ଆମେ କାଣା ୟୁଜ୍ କର୍ମା ବେଲେ ସେ ଜାଗାରେ? ସେଟା ହେଲା କାଣା? କାଣା ୟୁଜ୍ କର୍ମା କହ? ସେଟା ହେଲା ସ୍କାନର। ଡକୁମେଣ୍ଟ ଫର୍ମାଟରେ ଅଛେ, ସେଟାକେ ଆମେ ଡିଜିଟାଲ ଫର୍ମାଟକେ କନଭର୍ଟ କରୁଛୁଁ। ତ ଡିଜିଟାଲ ଫର୍ମାଟକେ କନଭର୍ଟ କର୍ମା ବେଲେ ସେ ଜାଗାରେ କାଣା ୟୁଜ୍ କର୍ମା? ସ୍କାନରକେ ୟୁଜ୍ କର୍ମା। ଯଦି ମନେ କର ଡିଜିଟାଲ ଫର୍ମାଟରୁ ପେପର ଫର୍ମାଟକେ କନଭର୍ଟ କରବାର ଅଛେ, ସେ ଜାଗାରେ କାଣା ୟୁଜ୍ କର୍ମା? ପ୍ରିଣ୍ଟରକେ ୟୁଜ୍ କର୍ମା, ଓକେ। ଦେନ୍ ବୁଝିପାରଲ, 25 ନମ୍ବରର ଆନ୍ସର କାଣା ହେବା? ସ୍କାନର, ଓକେ। ଦେନ୍ ନେକ୍ସଟ ଆମେ ଯିମା 26। Which device display the information on the screen? Which device display the information on the screen? କେନ୍ ଡିଭାଇସଟା ପିଲେ ଇନଫରମେସନକେ ଡିସପ୍ଲେ କରାସି? ସେଟା ହେଲା କାଣା? ଅପସନ ନମ୍ବର ବି ହେଲା ମନିଟର, ଓକେ। ଦେନ୍ ଦେଖ number 27। Language used in first generation computer was। ଆମେ କେନ୍ଟା ୟୁଜ୍ କରିଥିଲା ପିଲେ ଫାର୍ଷ୍ଟ ଜେନେରେସନ୍ ଅଫ୍ କମ୍ପ୍ୟୁଟରରେ? ଦେଖ ତ, ସି ହେବା ୟା ଫିର୍ ଜାଭା ହେବା କି ମେସିନ୍ ଲାଙ୍ଗୁଏଜ ହେବା କି ପାଇଥନ୍ ହେବା? ଦେଖ, ଇ ଭିତରୁ ମୁଇଁ ତମକୁ ଗୁଟେ ଜିନିଷ ବତେଇ ଦଉଛେଁ, ମେସିନ୍ ଲାଙ୍ଗୁଏଜଟା ସେଟା ହେଲା ଲୋ ଲେଭେଲ ଲାଙ୍ଗୁଏଜର ୟୁଜ୍ ହେବା, ଲୋ ଲେଭେଲ ଲାଙ୍ଗୁଏଜର ଏକା ଅଣ୍ଡରରେ ଆଇସି। ତ ଇତାର ଅପସନଟା କାଣା ହେବା? ଅପସନ ସି, ସେଟା ହେଲା କାଣା? Machine language. ବଟ୍ ବାକି ଯେନ୍ ତିନଟା ଅଛେ ପିଲେ, ଅପସନ ନମ୍ବର ଏ ରେ ଯେନ୍ ସି ଲେଖା ହେଇଛେ, ବି ରେ ଯେନ୍ ଜାଭା ଅଛେ, ଆଉ ଡି ରେ ଯେନ୍ ପାଇଥନ୍ ଅଛେ, ସେ ତିନଟାକେ ଆମେ ମେନଲି କେନ ୟୁଜ୍ କରସୁଁ? ସେଟା ହେଲା ଆମର ହାଇ ଲେଭେଲ ଲାଙ୍ଗୁଏଜରେ ୟୁଜ୍ ହେବା। ବୁଝିପାରଲ? High level language. ଇଟା ହେଲା ଗୁଟେ ଗୁଟେ ପ୍ରୋଗ୍ରାମିଂ ଲାଙ୍ଗୁଏଜର ଏକ୍ସାମ୍ପଲ ପିଲେ। ସି, ଜାଭା ଆଉ ପାଇଥନ୍ ଯେନ୍ ତିନଟା ଦେଇଛେ, ଇଟା ମେନଲି ପ୍ରୋଗ୍ରାମିଂ ଲାଙ୍ଗୁଏଜ। ଆଉ ସବୁ ପ୍ରୋଗ୍ରାମିଂ ଲାଙ୍ଗୁଏଜଟା କାହାର ଅଣ୍ଡରରେ ଆସବା? ସେଟା ହେଲା ହାଇ ଲେଭେଲ ଲାଙ୍ଗୁଏଜର ଅଣ୍ଡରରେ ଆସବା। ଦେନ୍ ଆମର 27 ନମ୍ବର କ୍ୱେଶ୍ଚନର ଆନ୍ସର କାଣା ହେବା? Machine language, option number C, ସେଟା ହେଲା ମେସିନ୍ ଲାଙ୍ଗୁଏଜ। ଓକେ, ଦେନ୍ ଦେଖ 28, assembly language was mainly used in। Assembly ଲାଙ୍ଗୁଏଜକେ ଆମେ କେନ ୟୁଜ୍ କରିଥିଲା ପିଲେ? ସେଟା ହେଲା ସେକେଣ୍ଡ ଜେନେରେସନ୍। ଆମେ ସେକେଣ୍ଡ ଜେନେରେସନରେ ଆସେମ୍ବଲି ଲାଙ୍ଗୁଏଜକେ ୟୁଜ୍ କରିଥିଲା। ଓକେ, ଦେନ୍ ନେକ୍ସଟ ଦେଖ 29, which generation computer were very large in size? କେନ୍ ଜେନେରେସନ୍ ବହୁତ ଲାର୍ଜ ଇନ୍ ସାଇଜ୍ ଥିଲା ପିଲେ? ଆମେ ପହଲାରୁ ଏକା ପଢ଼ିଥିଲା କି ଯେ ଫାର୍ଷ୍ଟ ଜେନେରେସନ୍ ଅଫ୍ କମ୍ପ୍ୟୁଟରଟା ଫାଷ୍ଟେଷ୍ଟ ବି କୁହାଯାଉଥିଲା ଆଉ ବିଗେଷ୍ଟ କମ୍ପ୍ୟୁଟର ବି କୁହାଯାଉଥିଲା, ଯେନ୍ଟା କି ଲାର୍ଜେଷ୍ଟ, ଲାର୍ଜର ଇନ୍ ସାଇଜ୍ ବୋଇଲେ ସେଟା ହେବା କାଣା? First generation of computer, option number A, ସେଟା ହେଲା ଫାର୍ଷ୍ଟ। ଓକେ, 30 ନମ୍ବର ଦେଖ, robotics is mainly used in। Robotics କେନ୍ ଜେନେରେସନ୍ ଆମେ ୟୁଜ୍ କରୁଥିଲା ପିଲେ? ଫାର୍ଷ୍ଟ ଜେନେରେସନ୍ ୟୁଜ୍ କଲା କେଁ? ନାଇଁ ସେ। ଥାର୍ଡରେ ୟୁଜ୍ କଲା କେଁ? ନାଇଁ ସେ। ଫୋର୍ଥରେ ୟୁଜ୍ କଲା କେଁ? ନାଇଁ ସେ। ଯେବେ ଆମେ ଏଆଇ କେ ଡେଭଲପ୍ କରିଛୁ, ସେବେ ଏକା ଆମେ ରୋବୋଟିକ୍ସକେ ୟୁଜ୍ କରିଛୁ। ସେଟା ହେଲା କାଣା? ଅପସନ୍ ନମ୍ବର ବି, ସେଟା ହେବା ଫିଫ୍ଥ ଜେନେରେସନରେ। ଓକେ, ନେକ୍ସଟ ଦେଖ, punch card were used in। Punch card ଆମେ କେନ୍ ଜେନେରେସନରେ ୟୁଜ୍ କରିଥିଲା ପିଲେ? ପଞ୍ଚ କାର୍ଡ ଆମେ ଫାର୍ଷ୍ଟ ଜେନେରେସନରେ ୟୁଜ୍ କରିଥିଲା ଆଉ ସେକେଣ୍ଡ ଜେନେରେସନରେ ବି ୟୁଜ୍ କରିଥିଲା, ହେଲା। ତ ଇ ଜାଗାରେ ଗୁଟେ ଜିନିଷ ଜାନିଥ, ଯେହେତୁ ସେ ନର୍ମାଲ କ୍ୱେଶ୍ଚନ୍ ପଚରେଇଛେ, first generation and second generation both ଆନ୍ସରଟା ହେବା, ହେଲା। ବୋଧେ ମୁଇଁ ଇ ଜାଗାରେ ଦେଖ, ଆମର ଆନ୍ସରଟା ଫାର୍ଷ୍ଟ ଜେନେରେସନ ଲେଖା ହେଇଛେ, because first generation ଲେଖିଲେ ବି ଚଲବା। ତ ତାର ପହଲା ୟୁଜଟା କେବେ ଆସିଥିଲା? ଫାର୍ଷ୍ଟ ଜେନେରେସନ ଆସିଥିଲା। ତାପରେ ସେକେଣ୍ଡ ଜେନେରେସନରେ ବି ଏକା ତମେ ସେ ସମାନଟା ଏକା ୟୁଜ୍ କରୁଛୁ, ପଞ୍ଚ କାର୍ଡକେ ୟୁଜ୍ କରୁଛୁ। ବଟ୍ ଇ କ୍ୱେଶ୍ଚନରେ ଯେହେତୁ ଡବଲ ଲେଖା ହେଇଛେ ବୋଇଲେ ଫାର୍ଷ୍ଟ ଆଉ ସେକେଣ୍ଡ ଜେନେରେସନ ଦୁଇଟା ଅଛେ, ଦେନ୍ ଆମେ ଦୁଇଟା ବୋଥ୍ ଅପସନ୍ ଏ ଆଣ୍ଡ ବି ବି ହେଇପାରବା, ହେଲା। ତ ଫାର୍ଷ୍ଟ ଜେନେରେସନ ଆଣ୍ଡ ସେକେଣ୍ଡ ଜେନେରେସନରେ ଆମେ ପଞ୍ଚ କାର୍ଡଟା ୟୁଜ୍ କରିଛୁ। ନେକ୍ସଟ ଦେଖ ଏବେ 32 number question, which is not a first generation computer? ଇ ଭିତରୁ ଫାର୍ଷ୍ଟ ଜେନେରେସନ୍ ଅଫ୍ କମ୍ପ୍ୟୁଟର କେନ୍ଟା ନାଇଁ ସେ ପିଲେ? ତୁମେ ନିଜେ ଏବେ ମତେ କ୍ୱେଶ୍ଚନର ଆନ୍ସରଟେ ଦିଅ। ଅପସନ୍ ନମ୍ବର ଏ, ଏନିଏକ୍ ହେବା କେଁ, ୟା ଫିର୍ ADVAC ଏଡଭ୍ୟାକ୍ ହେବା କେଁ, ଅପସନ୍ ନମ୍ବର ସି ୟୁନିଭ୍ୟାକ୍ ହେବା କେଁ, ୟା ଫିର୍ IBM PC ହେବା? କେନ୍ଟା ହେବା ପିଲେ? Which is not a first generation of computer ବୋଲି କହିଛେ। ଇ ଜାଗାରେ ଆମର ଆନ୍ସରଟା ହେବା କାଣା? ଅପସନ୍ ନମ୍ବର ଡି ହେଲା IBM। ଆମେ IBM ପଢ଼ିଥିଲା ପିଲେ, IBM କେନ୍ ଜେନେରେସନ୍ ଡେଭଲପ୍ ହେଇଥିଲା? ସେଟା ହେଲା ସେକେଣ୍ଡ ଜେନେରେସନ୍। ଅଲରେଡ଼ି ମୁଇଁ ତମକୁ ଦୁଇଟା ଇ ଭିତରୁ କହିଛେ ପିଲେ, ଏନିଏକ୍ ଆଉ ୟୁନିଭ୍ୟାକ୍ ଫାର୍ଷ୍ଟ ଜେନେରେସନ୍ ଡେଭଲପ୍ ହେଇଛେ ବୋଲି କହିଛେ। ADVAC ଏଡଭ୍ୟାକ୍‌ର ମୁଇଁ ତମକୁ ନାଇଁ କହି, ତ ଇଟା ତମକୁ ମତେ କମେଣ୍ଟ ସେକ୍ସନରେ ଜଣେଇକିରି ବତାବ, ADVAC ଏଡଭ୍ୟାକ୍‌ର ଫୁଲ୍ ଫର୍ମଟା କାଣା? ଓକେ, ବୁଝି ହେଲା ମୋର୍ କ୍ୱେଶ୍ଚିନ୍? ଏଡଭ୍ୟାକ୍‌ର ଫୁଲ୍ ଫର୍ମଟା କାଣା ମତେ ଲେଖିକିନା ବତାବ। ତ ମୁଇଁ ତମକୁ ଟୋଟାଲ ଦୁଇଟା କ୍ୱେଶ୍ଚିନ୍ ଦେଲି ନ, କମେଣ୍ଟ ସେକ୍ସନରେ ମତେ ଜଣେଇକିରି ବତାବ, ହେଲା। ଦେଖ, ଦେନ୍ ନେକ୍ସଟ ଆମେ ଯିମା 33 ନମ୍ବର କ୍ୱେଶ୍ଚିନ୍। 33 ନମ୍ବର କ୍ୱେଶ୍ଚିନ୍ କାଣା ଅଛେ? PDP-8 computer belongs to, PDP-8 କେନ୍ ଜେନେରେସନ୍ ଡେଭଲପଡ ହେଇଥିଲା ବୋଲଛେ, ହେଲା। ତ PDP-8 ଇଟା ଆମେ କେନ୍ ଜେନେରେସନ୍ ଡେଭଲପ କରିଥିଲା ପିଲେ? ଥାର୍ଡ ଜେନେରେସନରେ ଡେଭଲପ କରିଛୁଁ। ଓକେ, ତ ଇଟା ହେଲା ଥାର୍ଡ ଜେନେରେସନ୍ ଡେଭଲପଡ ହେଇଛେ। Which generation computer consume more power? କେନ୍ ଜେନେରେସନ୍ ଅଫ୍ କମ୍ପ୍ୟୁଟରରେ ପିଲେ ସବୁଥିରୁ ବେଶୀ ପାୱାର କନଜ୍ୟୁମ୍ କରୁଥିଲା, ଯେନ୍ଟା କି large amount of heat generate କରୁଥିଲା? ସେଟା ବି ହେଲା କାଣା? First generation. Option number A ହେବା କାଣା? First generation. Okay, then next ଦେଖ, COBOL language was developed in. Very, very, very important question. COBOL and Fortran. ମୁଇଁ ତମକୁ ଅଲରେଡ଼ି କହିଥିଲି, କୋବୋଲ ଲାଙ୍ଗୁଏଜଟା କେନ୍ ଲାଙ୍ଗୁଏଜ ପିଲେ? High level language. ତ ଡେଭଲପ କେନ୍ ଜେନେରେସନ୍ ହେଇଥିଲା? ସେଟା ହେଲା କାଣା? Second generation. Option number B ହେଲା କାଣା? Second generation. Okay, then question number 36ରେ ଦେଖମା ଆମେ, example of first generation computer. First generation of computer ଏକ୍ଜାମ୍ପଲଟା କାଣା ହେବା ପିଲେ? ଏନିଆକ୍ ହେବା କେଁ? ଏନିଆକ୍ ତ ଆମେ ଫାର୍ଷ୍ଟ ଜେନେରେସନରେ ୟୁଜ୍ କରୁଛୁଁ। IBM ହେବା କେଁ? IBM ଆମେ ସେକେଣ୍ଡ ଜେନେରେସନରେ ୟୁଜ୍ କରୁଛୁଁ। PDP-8 ଆମେ ଥାର୍ଡ ଜେନେରେସନରେ ୟୁଜ୍ କରୁଛୁଁ। IBM PC ବି ଆମେ ସେକେଣ୍ଡ ଜେନେରେସନରେ ୟୁଜ୍ କରୁଛୁଁ। Okay, then first generation of computer example ପଚରାଲା, ତାର ମିନିଂ ହେଲା କାଣା? ଏନିଆକ୍। Option number A, ENIAC. Okay, then next ଦେଖ, ULSI technology is used in. ULSI technology କେନ୍ ଜେନେରେସନରେ ୟୁଜ୍ ହେଇଥିଲା ପିଲେ? ଥାର୍ଡ ଜେନେରେସନ୍ କି ଫୋର୍ଥ ଜେନେରେସନ୍ କି ଫିଫ୍ଥ ଜେନେରେସନ୍ କି ସେକେଣ୍ଡ ଜେନେରେସନ୍? ULSI ତାର ଫୁଲ୍ ଫର୍ମ ହେଲା ଅଲ୍ଟ୍ରା ଲାର୍ଜ ସ୍କେଲ୍ ଇଣ୍ଟିଗ୍ରେଟେଡ୍। Cଟା ଲାଗ୍ବା ସେ ଜାଗାରେ ପିଲେ, ହେଲା। Ultra large scale integrated circuit, ସେଇଟା ଆମେ କେନ୍ ଜେନେରେସନରେ ଡେଭଲପ କରୁଛୁଁ? ସେଟା ହେଲା କାଣା? Fifth generation. ଦେଖ, ମୁଇଁ ତମକୁ ଗୁଟେ ଜିନିଷ କ୍ଲିୟର କରି ଦଉଛେଁ ପିଲେ, ଆମେ ଯେତେବେଲେ ଫୋର୍ଥ ଜେନେରେସନ୍ ପଢ଼ଲା, ଫୋର୍ଥ ଜେନେରେସନ୍ ମାଇକ୍ରୋ ପ୍ରୋସେସର ଲେଖିଛୁଁ, ଦେନ୍ ମାଇକ୍ରୋ ପ୍ରୋସେସରର ଆଉ ଗୁଟେ ନାଁ ହେଲା କାଣା? VLSIC। ତାର ଫୁଲ୍ ଫର୍ମ ହେଲା very large scale integrated circuit. Okay, then ଆମେ ଯେତେବେଲେ ଫିଫ୍ଥ ଜେନେରେସନ୍ ପଢ଼ଲା, ଫିଫ୍ଥ ଜେନେରେସନ୍ କାଣା ୟୁଜ୍ କରୁଛୁଁ? AI use କରୁଛୁଁ। AIର ଆଉ ଗୁଟେ ଅଲ୍ଟରନେଟିଭ୍, ଆମେ ଆଉ ଗୁଟେ ଫର୍ମାଟରେ କହିପାରମା ତାକେ କାଣା? Ultra large scale integrated circuit. ଏବେ ଯେନ୍ କ୍ୱେଶ୍ଚିନ୍ଟା ଆସିଥିଲା, ଇଟା ହେଇଥିଲା କାଣା? Ultra large scale integrated circuit. ତ କେନ୍ ଜେନେରେସନରେ ଡେଭଲପ କଲା ଜାନଲ, କେନ୍ ଜେନେରେସନରେ ୟୁଜ୍ ହେଇଛି ଜାନଲ, ସେଟା ହେଲା କାଣା? Fifth generation. Okay, next ଆମେ ଯିମା 38 ନମ୍ବର କ୍ୱେଶ୍ଚିନ୍କେ। 38 କାଣା ଅଛି? Voice recognition is a features of. ଆମେ ଭଏସ୍ ରେକଗ୍ନିସନ୍ କେନ୍ ଜେନେରେସନରେ ଆମେ ୟୁଜ୍ କରିଥିଲା ପିଲେ, କେନ୍ ଜେନେରେସନରେ ଡେଭଲପ କରିଥିଲା ଭଏସ୍ ରେକଗ୍ନିସନ୍? ସେଟା ହେଲା କାଣା? Fifth generation. ଏବେ ଯେନ୍ଟା ଆମେ ୟୁଜ୍ କରୁଛୁଁ, ସେଥିରେ ଆମେ ଭଏସ୍ ରେକଗ୍ନିସନ୍ଟା ୟୁଜ୍ କରୁଛୁଁ। ମେନଲି ଭଏସ୍ ରେକଗ୍ନିସନ୍ କେନ୍ଥିରେ ଆସ୍ବା? ଫିଫ୍ଥ ଜେନେରେସନରେ ଆସ୍ବା। ଓକେ, ଦେଖ, 39 ନମ୍ବର କ୍ୱେଶ୍ଚିନ୍ ଦେଖ। Which generation use batch processing? Batch processing ବେଲେ କାଣା ପିଲେ? Batch operating system. ତ ବେଚ୍ ଅପରେଟିଂ ସିଷ୍ଟମ୍ ଆମେ କେନ୍ ଜେନେରେସନରେ ୟୁଜ୍ କରିଥିଲା? ସେଟା ହେଲା କାଣା? ଅପସନ୍ ନମ୍ବର ଏ ହେବା କାଣା? First generation. Okay, ତ ଫାର୍ଷ୍ଟ ଜେନେରେସନ୍ ଆମେ ୟୁଜ୍ କରିଥିଲା କି ନି ବେଚ୍ ଅପରେଟିଂ ସିଷ୍ଟମ୍, ହେଲା। ନେକ୍ସଟ ଦେଖମା, ଦେଖ, 40 number question. Which generation support the time sharing operating system? Time sharing operating system ଆମେ କେନ ୟୁଜ୍ କରିଥିଲା ପିଲେ? ଟାଇମ୍ ସେୟାରିଂ ଅପରେଟିଂ ସିଷ୍ଟମଟା ୟୁଜ୍ କରିଥିଲା ଆମେ ସେକେଣ୍ଡ ଜେନେରେସନରେ, ହେଲା। ସେକେଣ୍ଡ ଜେନେରେସନରେ ଆମେ ୟୁଜ୍ କରିଥିଲା କାଣା? Time sharing operating system. Next ଦେଖ, 41 number question. Which generation computer are most accurate? Most accurate କେନ୍ଟା ପିଲେ? ସବୁଥିରୁ ମୋଷ୍ଟ ଏକୁରେଟ୍ ଆମର ଆନ୍ସରଟା କେନ୍ ଜେନେରେସନ୍ ଅଫ୍ କମ୍ପ୍ୟୁଟର ବାହାରବା? ସେଟା ହେଲା କାଣା? ଫିଫ୍ଥ ଜେନେରେସନ୍ ଅଫ୍ କମ୍ପ୍ୟୁଟର, ଯେନ୍ଟା କି ଆମେ ଫ୍ୟୁଚରରେ କରୁଛୁ, ଏବେ ଯେନ୍ଟା ଆଗକେ ୟୁଜ୍ କର୍ମା, ଇମ୍ପ୍ଲିମେଣ୍ଟ କର୍ମା, ସେଟା ହେଲା କାଣା? Fifth generation of computer. ତ ସବୁଥିରୁ ଏକୁରେଟ୍ ଆନ୍ସର ବାହାରବା କେନ? ଫିଫ୍ଥ ଜେନେରେସନରେ। ଓକେ, ନେକ୍ସଟ ଦେଖ, generation of computer classification is based on. ଆମେ ଯେତେବେଲେ ଜେନେରେସନ୍କେ କ୍ଲାସିଫିକେସନ୍ କଲା ପିଲେ, ସେଟା ବେସ୍ଡ କେନ୍ତା ଫର୍ମାଟ୍ରେ କରିଛୁଁ? ସାଇଜ୍ ଫର୍ମାଟ୍ରେ କରିଛୁଁ, ସ୍ପିଡ୍ ଫର୍ମାଟ୍ରେ କରିଛୁଁ, ଟେକ୍ନୋଲୋଜି ଫର୍ମାଟ୍ରେ କରିଛୁଁ, ୟା ଫିର୍ ତାକେ ଆମେ କଷ୍ଟ ଫର୍ମାଟ୍ରେ କରିଛୁଁ? ଇତାର ଆନ୍ସର କାଣା ହେବା ପିଲେ? ଅପସନ୍ ନମ୍ବର ସି, ଯେନ୍ଟା କି ହେଲା ଟେକ୍ନୋଲୋଜି ୟୁଜ୍ଡ। ଆମେ ଟେକ୍ନୋଲୋଜିକେ ୟୁଜ୍ କରିକିରି କରିଥିଲା, ହେଲା। ବାସ୍, ଏତ୍କି ଥିଲା ଆଜିର କନସେପ୍ଟ। ଯେତ୍କି ବି ମୁଇଁ ପ୍ରାକ୍ଟିସ୍ କଲି ପିଲେ, ଯେତ୍କି ବି ଆନ୍ସର ଆମେ ୟାବେ ଡିସ୍କସନ୍ କଲା। ଯଦି କାହାର କିଛି ଡାଉଟ୍ ଅଛେ, ଦେନ୍ ମତେ କମେଣ୍ଟ ସେକ୍ସନରେ ଲେଖିକିନା ବତାବ। ଆଉ ଯେନ୍ ଦୁଇଟା କ୍ୱେଶ୍ଚିନ୍ ମୁଇଁ ଦେଲି, ସେଟା ମତେ କମେଣ୍ଟ ସେକ୍ସନରେ ତାହାର ଆନ୍ସରଟା ଲେଖିକିନା ବତାବ। ଯେତ୍କି ବି ଷ୍ଟୁଡେଣ୍ଟ ଦେଖୁଛ, ଯେତ୍କି ବି ଷ୍ଟୁଡେଣ୍ଟ ଭ୍ୟୁ କରବ, ସମସ୍ତଙ୍କନୁ ମୁଇଁ କମେଣ୍ଟ ଚାହୁଁଛେ। କମେଣ୍ଟ ସେକ୍ସନରେ ଜଣେଇକିନା ବତାବ କି ଯେ ଯେନ୍ ମୁଇଁ ଦୁଇଟା କ୍ୱେଶ୍ଚିନ୍ ଦେଲି, ସେ ଦୁଇଟା କ୍ୱେଶ୍ଚିନ୍ର ଆନ୍ସରଟା କାଣା ହବା। ଓକେ, ଯାହା ବି କିଛି ଡାଉଟ୍ ଅଛେ ୟା ଫିର୍ ନେକ୍ସଟ କିଛି କ୍ୱେଶ୍ଚିନ୍ ୟା ଫିର୍ ତମର ପାଖେ କିଛି କ୍ୱେଶ୍ଚିନ୍ ଅଛେ, ଦେନ୍ ସେଇ କ୍ୱେଶ୍ଚିନ୍ଟା ମତେ ହ୍ୱାଟ୍ସଆପ୍ ଗ୍ରୁପରେ ବି ପଠେଇ ପାରବ ୟା ଫିର୍ କମେଣ୍ଟ ସେକ୍ସନରେ ଜଣେଇକିନା ବତାବ। ଦେନ୍ ମୁଇଁ ତମକୁ ସେଥିରେ ଆନ୍ସରଟା ଫିର୍ ସେ ଆଉ ଥରେ ବତେଇଦେମି। କାହାର କିଛି ଯଦି ଡାଉଟ୍ ଅଛେ, ଦେନ୍ କମେଣ୍ଟ ସେକ୍ସନରେ ବତାବ ପିଲେ। କିଛି ଯଦି ବି ଭୁଲ ହେବା, ଦେନ୍ ଫିର୍ ବି ମତେ କମେଣ୍ଟ ସେକ୍ସନରେ ଜଣେଇକିନା ବତେଇଦେବ, ମୁଇଁ ତାକେ ଆଉ ଥରେ ରେକ୍ଟିଫାଏ କରିଦେମି। ଓକେ, ଠିକ୍, ଆଜି ଆମର ଏତ୍କି ଥିଲା ଡିସ୍କସନ୍। ଦେନ୍ ଆମେ ଆଜି ଟୋଟାଲ 42 କ୍ୱେଶ୍ଚିନ୍ କମ୍ପ୍ଲିଟ୍ କରିଦେଲାନ, ସେଟା ହେଲା ଜେନେରେସନ୍ ଅଫ୍ କମ୍ପ୍ୟୁଟରରୁ। ନେକ୍ସଟ ଭିଡ଼ିଓ ଯେନ୍ଟା ତମର ଲାଙ୍ଗୁଏଜର ଟପିକ୍ର ଉପରେ ଆସବା। ଆଜି ଇ ଭିଡ଼ିଓଟା ଅପଲୋଡ୍ ହେଇଯିବା ପିଲେ, ସମସ୍ତେ ଦେଖ। କାହାର କିଛି ଡାଉଟ୍ ଅଛେ, ମତେ ଫିର୍ ସେ ଲେଖିକିନା ବତାବ, କମେଣ୍ଟ ସେକ୍ସନରେ ଜଣାବ। Okay, thank you.